ພີ່ນ້ອງ ລົມ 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 ມື້ນີ້ແຮງເປັກກວ່າມື້ວານ. ສະບາຍດີຮອບສວຍຈ້າພີ່ນ້ອງຈ້າ ສະບາຍດີເບິດທຸກຜູ້ທຸກຄົນເດີຈ້າ ສະບາຍດີອີກຮອບ ຮອບທີສອງຂອງວັນນີ້ຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງ. ວັນນີ້ ລຸງພອນໄລ່ຄຸກຂຽດແລ້ວ ແນ່ ທັນບໍ່ເຖົ້າ? ເອົາໂລດ ໂຕແລກແຮງໝານ ບໍ່ຕ້ອງຫັກຂາກໍໄດ້ເດີ ໂຕນ້ອຍນັ້ນນະ. ເອົາ ເອົາ ວັນນີ້ນ້ອງບິກລົງມາຊ່ວຍພໍ່ເດີຈ້າ ມື້ນີ້ນ້ອງບອຍອອກປັ່ນເຂົ້ານອກຮອບມື້ນີ້ພີ່ນ້ອງ. ປິດລົດແລ້ວ ແຕ່ວ່າມີຄົນໂທມາ ຫົວໜ້າກໍເລີຍພາໄປ ເອົາເປັນລາຍວັນເລີຍຈ້າ. ປັ່ນເຂົ້າງັນເຂົ້າ ກຂ 6 ເພິ່ນນັ້ນເດ້ພີ່ນ້ອງ. ພວກອັນກຳລັງແລ້ວກໍມີ ປິດລົດແຕ່ບໍ່ທັນປິດລານ ຫົວໜ້າວ່າ ກໍເລີຍໄປຕໍ່ອີກ ນ້ອງບອຍ. ຕອນແລກວ່າຈະໃຫ້ລົງສາມເທິກ ລົງມາຊ່ອຍກັນໄຖມື້ນີ້ ກໍເລີຍໄດ້ເທິກໜຶ່ງລົງມາ. ນີ້ເທິກສອງ ສະບາຍດີພີ່ນ້ອງ. ໂດຍ ເຈ້ສີ ເຈ້ຈຽບ ລີໂອ ລຸຍກົບ ນາປາບົວ ມື້ນີ້ພີ່ນ້ອງ. ຈ້າ ເພາະວ່າລຸງພອນລາວເອົາມ່ວນເອົາດີຂະໜາດພຸ້ນ ຢູ່ຫາງນາພຸ້ນ ສາມສີ່ພີ່ນ້ອງເພິ່ນພີ່ນ້ອງ. ໄປ ປ້າບົວກໍຊິຍ່າງໆລົງໄປເບິ່ງຊຸມເພິ່ນດູວ່າໝານບໍ່ ຈັ່ງຄ່ອຍຂຶ້ນມາຫານ້ອງບິກກັບລຸງພອນເນາະພີ່ນ້ອງເນາະ. ໄດ້ຈັກໂຕແລ້ວ? ອີຫຍັງ? ຂຽດສາມສີ່ໂຕ. ໂອ້ຍ ນຶກວ່າກົບສາມສີ່ໂຕ. ແນວໃສ່ກະ ໂອ້ຍ ກະປູກໍບໍ່ທັນໄດ້ ໄປສາມໂຕ ພຸ້ນໆ ໄປພຸ້ນ ແຖວພຸ້ນ ໄປ ຈັກໜ້ອຍຈັ່ງຂຶ້ນໄປໄລ່ນະ ພໍ່ບອຍລາວກຳລັງເລີ່ມຄຸບ. ບໍ່ສູ້ພໍ່ບອຍນະ ໄຖນາກໍໄດ້ເປັນໂລ 2 ໂລຂຽດ. ມັນຫົກ ມັນຫົກ ມັນບໍ່ຢູ່. ແຖວນີ້ເບິ່ງເບິດແລ້ວບໍ່? ບໍ່ມີກົບໄງບໍ່? ເປັນຕາມີແທ້ນີ້ນະ. ບັດລາວໄຖລາວກໍເຫັນຄືເກົ່າ ວ່າບັດພໍ່ບັກຫຳໄຖລາວກໍເຫັນຄືເກົ່າ. ອັນໃດ? ອັນໃດຢູ່ແນວໃດນະ? ເອົາ ກົບໄງມັນຢູ່ໃນໝ່ອງລາວໄຖນາເຮີ້ຍ. ລາວໄຖເປີດຂຶ້ນມັນກໍເປັນໝ່ອງຂ້າງໆຢູ່ແຫຼະ. ເມື່ອວານນີ້ກໍໄດ້ເທົ່າໃດໂຕ? ໄດ້ຫ້າໂຕ ຫົກໂຕ ບໍ່ຈັກກົບໄງນະ. ໂອ້ ເດ້ ນີ້ໄຮ່ງົວຢູ່ນີ້ ເປັນຕາມີກົບໄງ. ເດ້ຊິ ໄປຊິ ພີ່ ມາທາງພີ້. ມາລຸ້ນເຈ້ຈຽບ ລາວຊິໄດ້ ລາວຊິໝານຄືເຈ້ສີບໍ່? ເຈ້ສີໄດ້ຈັກໂຕແລ້ວ? ທີມງານອອກລ່າກົບມື້ນີ້ ນີ້ນະເຮີ້ຍ ໄຮ່ມັນກຳລັງເລີ່ມແຫ້ງແລ້ວນີ້ນະເຮີ້ຍ. ນີ້ມັນເປັນຂີ້ປຸຍປູນະ ນີ້ມັນອັນ ຈັກຢູ່ໃນໃສ ງົວຢຽບມັນເບິດເລີຍເນາະ. ມັນເປັນຂີ້ປຸຍປູ. ເບິ່ງ ປ້າບົວຊິຫາ ລອງຫາເບິ່ງ. ກົບໄງ ແຕ່ວ່າມືອາຊີບ ມືອາຊີບ ປ້າບົວຍັງບໍ່ໄດ້ໃດ. ມື້ນີ້ມັນເປັນຊົງລົກຊິງເລງ ໄດ້ເອົາບໍ່ກັບ ຕົວໃຫຍ່ໄດ້ເອີຍບົວ. ເອົາ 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 ມາ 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 ເອົາໄໝ? ເບິ່ງແດ່ ອັນແນວໃສ່ກົບເຈ້ຈຽບພີ່ນ້ອງ ແນວໃສ່ກົບ ແນວໃສ່ປູ ລາວຈະມາເປັນຕາແພງແທ້ ເຮັດຕອກມອກຢູ່. ຄືເບົາໃຫຍ່ໆແດ່. ເຕັມນີ້ໄດ້ພໍ 10 ໂຕບໍ່ເນາະ? ເອົາ ໃສ່ໃຫ້ລາວ. ປ້າບົວຊິຖ້າລຸ້ນນຳລຸງພອນພຸ້ນດອກ ປ້າບົວນະ ລາວເລີ່ມຄຸບແລ້ວກັບລູກລາວ. ຊິໄປຫາກົບໄງນຳເຈ້ສີມື້ນີ້ ຫາວິຊານຳລາວກ່ອນ ຫາ າວິຊານຳເຈ້ຊີກ່ອນພີ່ນ້ອງ. ເຫັນແຕ່ເພິ່ນເອົາກົບໄງ ບໍ່ບົວ ມັນເປັນແນວໃດ? ແມ່ນບໍ່? ບໍ່ທັນຮອດໝ່ອງມັນເນາະ. ເບິ່ງແດ່ສຽງລົມພີ່ນ້ອງເອີຍ. ບັນຍາກາດກະໄດ້ແທ້ໆ ມື້ນີ້ຂຸດທັງວັນກະບໍ່ເມື່ອຍເນາະ ລົມຄັກອີ່ຫຼີອີ່ຫຼໍ. ໄປຫາເບິ່ງແຖວໝ່ອງປ້າບົວເຄີຍຫາແຕ່ລະປີ ທາງນາກົບຫຼາຍ ແຕ່ວ່າປີນີ້ຊິຄືປີເກົ່າບໍ່? ອັນນີ້ເດ້ສະ ອັນນີ້ເດ້ສະ ອອກແລ້ວບໍ່? ອອກແລ້ວ ເຂົາເຈົ້າກໍຂຸດເນາະ ນີ້ເຂົາເຈົ້າຂຸດຢູ່. ອັນນີ້ເດ້ສະ ປະຊີ ອັນນີ້ບໍ່ແມ່ນບໍ່? ອັນນີ້ນະ ອັນຢູ່ລູຢູ່ນີ້ນະ ເບິ່ງກົບໄງຄືເຈ້ຊີລະພາຫານັ້ນນະ ຂ້ອຍຄືຫາບໍ່ເປັນ ກົບງົງກົບໄງ. ປາດໂທ້ ອຸ້ຍ ຈັກວ່າແມ່ນກົບບໍ່ຈັກ. ແຍ່ໃນໃສກໍມີນ້ຳໄປເບິດແລ້ວເນາະ ຂອງມັນນ້ຳເຮົາກໍແຫ້ງ. ໄປ ໄປ ຈົນຍ່າງກະຊິລົ້ມ ສຽງລົມພີ່ນ້ອງເອີຍ. ພີ້ ຂວ້າມທາງພີ້ ພີ້ ທາງຂວ້າມຕົ້ນຫວ້າໃຫຍ່ພີ້ເດີ. ມີບໍ່ປະຊີ? ແຕ່ມີແທ້ ແຖວນີ້ນະ ນ້ຳໜອງແຫ້ງ ຈັ່ງມາຂຸດມ່ວນຂະໜາດ ຄັນມັນໂຮມໜອງພຸ້ນ. ເປັນຕາມີບໍ່? ໄປ ຂ້າມຟາກ ຂ້າມຟາກຫ້ວຍທາງນັ້ນ. ກົບເພິ່ນວ່າ ໂຕນັ້ນກໍຈະຄືລີໂອ ໂຕໝ່ອງອັນເອື້ອຍສັກສຽມໄວ້ນະ. ນີ້ເຈ້ຊີເພິ່ນໝານແລ້ວ. ເອີ ມັນຊິອອກມາຢູ່ນຳເດີ່ນນີ້ແລ້ວ ມັນຫົກນຳໄຮ່ນາເນາະ. ຖ້າມີຜູ້ນັ້ນໄດ້ແຖວໜ້າເຮືອນະ. ເອີ ເຫຼືອງຫຸຍໆ ຕິ່ງຍຸກໆ ແລ້ວ ເຫັນແລ້ວ. ປ້າດ ໂຕແລກແຮງໝານຂອງເພິ່ນບໍ່ນີ້ນະ ດີ້ນດອກໆ ຢູ່ນະ. ເຫຼືອງຫຸຍໆ ຕົວນ້ອຍໆ. ເບິ່ງໃນງາຂອງ ໄຊກຳລັງງາມ. ແລ້ວຊັ້ນຈະທຳຍັງໄງກັບງາຂອງ? ຫັກຂາໂລດ. ຫັກໂລດແຫຼະ. ຫັກໂລດຂາ. ຫຼືວ່າຖົງກໍບໍ່ມີ. ຫັກຂາໂລດ ບໍ່ເປັນຫຍັງດອກ ເນາະ ເຮົາກໍເອົາໄປໄວໆ ຢູ່ເດ້. ນີ້ເພິ່ນໝານແລ້ວຈ້າ. ໝານ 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 ໝານຈ້າ. ລຸ້ນຕໍ່ ລຸ້ນຕໍ່. ນ້ອງເຈສຊີເພິ່ນວ່າເຫັນກົບໄງອີກແລ້ວ. ອຸ້ຍ ມັນເປັນແນວໃດບໍ? ເຮົາເຫັນນີ້. ອໍ ອຸ້ຍ ແລ້ວໂລດ ຄັນແນວນີ້ນະ. ເດີ ພິສູດດູ. ແມ່ນໄດ້ກະແມ່ນ ຖ້າມັນເປັນໄງໄດ້ນີ້ ນານ. ເຫັນບໍ່? ຫູກະໂປ. ແມ່ນບໍ່? ແມ່ນບໍ່ຈ້າ? ແມ່ນໄດ້ລະນະ ເປັນເບົ້າແລ້ວນະ. ນັ້ນເດ້ ນັ້ນເດ້ ກົບ. ເວົ້າມັນບໍ່ເປັນແບບນີ້. ສີ ເອົາ ນີ້ ໂອ້ ສະແດງວ່າມັນອອກບໍ່ຈັກເນາະ. ບໍ່ ເບົ້າກະປູ. ແນວນັ້ນບໍ່? ໂອ້ ຜິດແລ້ວຊະ ຜິດອີ່ນັ້ນແລ້ວ ຜິດສະເຕັບແລ້ວ. ຜິດສະເຕັບອີກແລ້ວ. ນີ້ ໂຕນີ້ອາດຊິແມ່ນບໍ່? ຫູສັ້ນໆ ແນວນີ້ເນາະ. ປູ ຈະປູຫຍັງ? ບໍ່ແມ່ນເອື້ອຍ ອາດຊິແມ່ນ. ມື້ກີ້ນີ້ ມື້ກີ້ຈົນດີໃຈ ຄິດວ່າໄດ້ເບົ້າ ເນາະ ວ່າແມ່ນເບົ້າແລ້ວເດ້. ນີ້ເນາະ ນີ້ມັນເປັນແບບນີ້ ເນາະ. ຫັ້ນແຫຼະ ທາງແຖວຂ້າງໜອງລາວນັ້ນ ແຖວອັນຖຽງເກົ່າລາວນັ້ນເດ້. ເບິ່ງ ມາລຸ້ນຫູນີ້. ສາ ໂອ້ຍ ອາຍເດ້. ບໍ່ແລ້ວເຮີ້ຍ ເຮົາກໍບໍ່ແມ່ນວ່າຊິອັນນັ້ນເລີຍ ປານນັ້ນເນາະ ມັນກໍຕ້ອງມີຜິດພາດບ້າງແຫຼະ. ມັນຄື ເອົານີ້ ອີ່ປູເອົາບໍ່? ເອົາ ຄັນອີ່ປູ ເອົາມາໄວ້ດອງໃສ່ຕຳໝາກຫຸ່ງ. ໂອ້ຍເນາະ ຈົນ ໂອ້ຍ ມັນໄປໄດ້ຕິ ທາງນີ້ມັນຄືໂຮກແທ້ ມັນຊິບໍ່ອ້ອມໄປທາງພຸ້ນບໍ່? ບໍ່. ເອີ ອຸ້ຍ ງາມແທ້ປູນະ. ຈະພ້ອມ ຜູ້ກະແຕັບມັນໃສ່ ກະແຕັບເຈຍບນີ້ກໍ ໂອ້ຍ ແມ່ຜູ້ເປີດທາງໜຶ່ງ ພັນຍັງທາງໜຶ່ງ. ມັນກໍຄືເບົ້າກົບອີ່ຫຼີເຮີ້ຍ. ຄືຕອນອັນເຈົ້າອັນເອົາຫວ່າງຫັ້ນນະເດ້ ຂ້ອຍຍັງນັ່ງເບິ່ງໃນຄລິບຢູ່ວ່າ ຂ້ອຍກະເບິ່ງເປັນບົດຮຽນ ຂ້ອຍກະຊິໄປຫາຄືກັນແລ້ວ. ມັນຄືບໍ່ເຫັນແບບເຈ້ສີເຫັນນະ ຂ້ອຍວ່າຂ້ອຍໄປຫາ. ນີ້ ນີ້ແຖວນີ້ ເຂົາເຈົ້າຫາອັນກົບເຂົ້າໄງ ເຂົາເຈົ້າຫາແນວນີ້ແຫຼະເນາະ. ປຶ້ງໆ ໂລດ. ເຄາະແລ້ວມັນດັງປຶ້ງໆ ປຶ້ງໆ ເລີຍບໍ? ເອີ ມັນດັງ. ມາລຸ້ນເພິ່ນ ມາລຸ້ນເພິ່ນວ່າແຖວນີ້ເພິ່ນຊິໄດ້ກົບເຂົ້າໄງບໍ່? ນະ ເປັນຕາມີຢູ່ໃດເນາະ. ປູກະຫຼາຍ. ເບົາ ຫາເບົາບໍ? ຫາກົບເບົາ. ຜູ້ຊຳນານງານເລື່ອງກົບ. ເອີ ສັບແນວນີ້ນະ. ໄປອ້ອມທີບພີ່ນ້ອງ ມື້ນີ້ບໍ່ໄດ້ບໍ່ໝານ ໄປເມື່ອຍຊື່ໆ ໄປນຳເຈ້ສີ ແຕ່ກໍບໍ່ໄດ້ຫຍັງຈັກຢ່າງ ປ້າບົວພີ່ນ້ອງເອີຍ. ກັບມາແລ້ວຈ້ະ ກັບມາຫາສອງພໍ່ລູກແລ້ວພຸ້ນ ເພິ່ນໄຖລົງມາຈົນຊິສຸດແຖວແຫຼະ ໄປບັກດົນໆ. ໂອ້ຍ ລົມກັນລົມແຮງ ເຈ້ຈຽບກັບເຈ້ສີຍັງສູ້ຕໍ່ຢູ່ພີ່ນ້ອງ. ປ້າບົວກັບມາ ປ້າບົວຫິວນ້ຳ ບໍ່ຮູ້ວ່າເພິ່ນໄດ້ກັນຫຼືບໍ່. ບໍ່ໄດ້ອີ່ຫຍັງຈັກໂຕຂ້ອຍນັ້ນ ນ້ຳມັນບໍ່ທັນແຫ້ງທາງນັ້ນນະ. ປາຊີພີ້ເດ້ພີ້. ຮະ? ປາຊີຢູ່ທາງໜອງ ອັນນ້ອງໂຊກພີ້. ເອີ ໄປຫາທາງນາແມ່ເຖົ້າແພນ. ເອີ ທາງໝ່ອງເຮົາເຄີຍຫາແຕ່ລະປີນະ ນ້ຳມັນຍັງມີຫຼາຍ ມັນຕ້ອງນ້ຳແຫ້ງພຸ້ນ ສ່ຳຍາມເຮົາໄປເດືອນ 1 ເດືອນ 2 ພຸ້ນ ຫຼັງປີໃໝ່ໄປພຸ້ນ ນ້ຳແຫ້ງນັ້ນ. ມາກິນນ້ຳນຳນ້ອງບິກກັບພໍ່ແລ້ວຈ້ະ. ພັກຖ້າເພິ່ນຢູ່ຮົ່ມຈານນີ້ແຫຼະ ຖ້າເຊັກຄວາມໄດ້ຄວາມໝານຂອງຊຸເພິ່ນກ່ອນພີ່ນ້ອງ. ຊຸເພິ່ນໄປກັນມິດຈິງລິງເລີຍນະ. ມາໃຫ້ກຳລັງໃຈນ້ອງບິກໄຖນາດີກວ່າເນາະ. ຟັງແດ່ພີ່ນ້ອງ ຟັງສຽງລົມນຳກັນ ມາຟັງສຽງລົມນຳກັນຈ້ະ. ໂອ້ ໂອ້ ນ້ອງບິກຊິໄປ. ໂອ້ຍ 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 ລູກຂ້ອຍ ບໍ່ໄດ້ແຂງແຮງ ໂຕໃຫຍ່ຊື່ໆ ມາເລືອດເທື່ອທ່າຢູ່. ໂດດອີກແລ້ວບໍ່ນະ? ບໍ່ສູ້ລຸງພອນຢູ່ອັນໄຖນາຊ້ຳ. ປ້າບົວໄປຕັ້ງບໍ່ໄດ້ຫຍັງຈັກໂຕອີ່ຫຼີໃດ໋. ໂຕນ້ອຍ ໂຕນ້ອຍບໍ່ຕ້ອງເກັບດອກເຮີ້ຍ ຢ່າແລ້ວ. ໂອ້ ອຳລາພາຈາກແລ້ວຈ້ະ ພົບພໍ້ປ້າບົວຄລິບໜ້າຈ້ະພີ່ນ້ອງຈ້າ. ເມື່ອຍແອແລ ຫາກິນນ້ຳກ່ອນຈ້ະ. ເມື່ອຍບໍ່? ສະບາຍດີ ສະບາຍດີພີ່ນ້ອງ.